ལ་དྭགས་སི་གནས་ཚུལ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཚེ་རིང་དབྱངས་ཅན། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་དགུ་གཞུང་མངའ་སྡེའི་ཅིཕ་སེཀ་རི་ཊ་རི་ཌོག་ཊར་པ་ཝན་ཀོ་ཏ་ཝལ་ལིས་ལ་དྭགས་སི་བ་ཇེཊ་ཏི་ནང་ང་དངུལ་རོགས་ཉུང་ཅོ་མཁན་བོ་ཡང་སྐྱར་ལོག་སེ་ཐོབ་ཅེས་སི་རེ་བ་མངོན་ཅུག་ག་མཛད་དེ་ནོག། སྐོར་གཡེང་སི་ལས་ཁག་གི་ནང་ང་ཚིར་ཀ་ཀུན་བདེ་མོ་ཅོ་ཅེས་སི་ཕིཡ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཚོགས་པ་ཞིག་འབོད་ད་མཛད་དེ་ནོག། ཡང་གླེ་དང་ཀར་གིལ་ལི་མཐོ་རིམ་སློབ་གྲྭ་ཀུན་ནི་ནང་ང་འཛིན་གྲྭ་12པ་ཐོན་མཁན་ཀུན་ནི་ཕིཡ་བྲིཇ་ཀོར་སི་སྒྲིག་རིམ་རིག་གྲ་སྒྲིག་མཛད་དེ་ཡོད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ་གཟིགས་ས་མཛད། ལ་དྭགས་དགུ་གཞུང་མངའ་སྡེའི་ཅིཕ་སེཀ་རི་ཊ་རི་ཌོག་ཊར་པ་ཝན་ཀོ་ཏ་ཝལ་ལིས་ལ་དྭགས་སི་ཕིཡ་བྲིཇ་ཀོར་བ་ཇེཊ་ཉུང་ངུན་ཆ་མཁན་ནི་སྐོར་ལ་འཕྲོས་ཐུག་གིན་རིག། ལ་དྭགས་སི་བ་ཇེཊ་ཡང་སྐྱར་གོ་མ་ནེ་རི་ཝའིས་ཨེས་ཊི་མེཊ་ཅོ་དུས་སྔོན་ནེ་ཙོགས་ལ་ཐོབ་ཅེས་སི་རེ་བ་མངོན་ཅུག་ག་མཛད། इसको हम कहते हैं कि एब्जॉर्प्टिव कैपेसिटी है, क्योंकि हमारी नई यूटी थी और हमारा बजट बहुत बड़ा था, तो हमारा शुरू शुरू में एक्सपेंडिचर जो है वो कम होता था, और हमारे यहाँ वर्किंग सीजन भी लिमिटेड है, 6 महीने है। अब देखिए, आज भी सर्दी कितनी सारी हो गई है, तो इसलिए जनरली जब हमारा रिव्यू होता था तो ये पॉइंट उठाया जाता था कि आपका एक्सपेंडिचर कम है, एलोकेशन ज़्यादा है, आप जो है 6 महीने आपका वर्किंग सीजन है, तो इतना क्या करना है। लेकिन टाइम के ऊपर वो उसका जो रिवाइज बजट था वो हमें दिया जाता था और हम उसका पूरा 100% एक्सपेंडिचर करते थे। लेकिन जब शुरुआत के अंदर जो बजट होता है, जिसे हम फर्स्ट बजट कहते हैं, बजट एस्टिमेट्स कहते हैं, वो कभी भी कम नहीं हुआ था। मतलब 2019-20 से लेकर 5,958 था ये, तो शुरू से ही रहा, irrespective of expenditure आप कितना करते थे, क्योंकि एक्सपेंडिचर तो उस साल के अंदर होता है और उस साल के अंदर एक सफिशिएंट टाइम होता है कि आप वो पैसा जो है वापस दे सकते हैं। लेकिन अगर आप शुरू में ही उस बजट को कम कर देंगे तो प्लानिंग सारी गड़बड़ा जाती है, क्योंकि कुछ स्कीम्स फिर छोड़नी पड़ती हैं, नई स्कीम्स नहीं ले सकते हैं, तो डेवलपमेंट सफ़र करती है। और जो कॉन्ट्रैक्टर्स होते हैं वो भी सोचते हैं कि बजट ही जब कम है तो अब हम इसमें कितना काम ज़्यादा कर पाएंगे। तो मैंने यही एश्योर किया कि ये आपका भी कंसर्न है। कुछ ओवरऑल कभी कभी फिस्कल इश्यूज होते हैं जिसके कारण कुछ रिडक्शन होता है, लेकिन हमें ये पूरी एश्योरेंस है कि हमारा बजट जो है वो रिस्टोर हो जाएगा, जो हमारा ओरिजिनल बजट है, और वो होगा रिवाइज्ड एस्टिमेट्स के टाइम पे, क्योंकि अब ये जो बजट पास होता है ये it becomes an act, तो इसको मिड टर्म में या इमीडिएटली चेंज करना फिजिबल नहीं होता है, लेकिन रिवाइज एस्टिमेट्स के टाइम पे ये पॉसिबल होता है। तो हमें ये पूरी एश्योरेंस है और हमारे पूरा एमएचए से एश्योरेंस है जो मैंने इनको कन्वे किया हुआ है कि आप फिक्र ना करें, development of Ladakh is the prime objective of the Government of India. वो कभी ད་ལོ་མེ་ཚེས་27ནེ་31ཚུག་པ་བླ་མ་གཡུ་རི་ཕོ་བྲང་ངི་ཀ་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གིས་གསུང་ཆོས་སལ་ཅེས་ཨིན་མཁན་བོ་སྣང་ངེ་ནང་ང་བོར་ཏེ་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་དར་ཐང་བླ་མ་གཡུ་རུ་དང་ཝན་ལ་སྒམ་ཡུལ་ཀུན་ནི་གཟིགས་སྐོར་མཛད་དེ་གྲ་སྒྲིག་ཀུན་ནི་ལྟ་རྟོག་ཚད་ལེན་ན་མཛད་དེ་ནོག། སྡེ་དཔོན་དང་མཉམ་པོ་བླ་མ་གཡུ་རུའི་སྤྱི་འཐུས་ཌོག་ཊར་དངོས་གྲུབ་རྡོ་རྗེ། ཁལ་སེ་སྤྱི་འཐུས་བློ་བཟང་ཤེས་རབ་དང་ནོ་མི་ནེ་ཊེཌ་སྤྱི་འཐུས་རྒན་དཀོན་མཆོག་ཚེ་འཕེལ་ཀུན་བཞུགས་ཏེ་ཡོད་པིན། སྐོར་གཡེང་སི་ལ་སི་རེ་ཚིར་ཀ་ཀུན་བདེ་མོ་ཅོ་ཅེས་སི་ཕི་ཡ་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ཚོགས་པ་ཞིག་འབོད་ད་མཛད་ཐོག་འི་ཚོགས་པའི་སྐབས་ཨེཌ་ཝེན་ཅར་ཊུར་ཨོ་པ་རེ་ཊརས། མའུན་ཊེ་ནི་རིང་ཊུར་ཨོ་པ་རེ་ཊརས་དང་ཊེ་ཝེལ་ཨེ་ཇེནཊ་ཀུན་ནི་ཕི་ཡ་རེ་ཇིས་ཊེ་ཤན་ཀུན་ལྷ་མོ་ཅོ་ཅེས་སི་ཕི་ཡ་གྲོས་བསྡུར་མཛད་དེ་ནོག། འི་ཚོགས་པའི་ནང་ང་ཨི་ཀོ་གཱརཌ་སྐོ་ཅེས་དང་སེ་ཊེ་ལའིཊ་ཕོན་ནི་ཐོག་གང་གྲོས་བསྡུར་སྐྱོད་དེ་ནོག། འི་ཚོགས་པའི་ནང་ང་རྫོང་དཔོན་སན་ཏོཤ་སུག་དེབ། ADDC CPO ཨལ་ཊ་དང་ཨལ་ཊོ་བའི་ཁྲི་པ་ཀུན་མན་པ་གཞན་འབྲེལ་ཡོད་དཔོན་པོ་མང་པོ་ཞིག་གིས་ཁག་ཐུགས་ས་མཛད་དེ་ནོག། ཀར་གིལ་རྫོང་ངི་ནང་ང་དེ་རིང་གནས་ས་མང་པོ་ཞིག་གི་ཀ་ཁ་བབས་ཏེ་ཨིན་ནོག། གནམ་ལི་ལས་ཁུངས་སི་ཕྱོགས་ནེ་བཤད་མཁན་ནང་བཞིན་ཡོང་ཅེས་ཤ་ནེ་ཆུ་ཚོད་24ཚུག་པའང་ཁ་མང་ཉུང་བབས་ཤེས་སི་ཚོད་ཅོས་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁུན་ནིས་ཧེན་ཌ་ལུམ་ལས་ཁུངས་བརྒྱུད་དེ་ National Handloom Development Program འཆར་གཞིའི་ནང་ལོགས་ཀ་ཕན་ཐོགས་ལེན་མཁན་མི་མང་མང་པོ་ཞིག་ག་རྒྱབ་ནེ་90གོང་ཆགས་སི་ཀ་འཐག་བཟོའི་ཅ་ལག་དང་ལྷོ་སྒོ་དེ་ཡུ་ནིཊ་ཀུན་བགོས་ཏེ་སལ་ལ་མཛད་དེ་ནོག། འི་སྐབས་རྫོང་དཔོན་གཞོན་པ་ཨིམ་ཏི་ཡཱዝ་ཀ་ཅོ། District Superintendent Handloom ཨ་རིফ་ཨིག་བཱལ་ལོན་དང་གཞན་དཔོན་པོ་མང་པོ་ཞིག་བཞུགས་ཏེ་ཡོད་པིན། Right from gas cylinder से लेके बस जलाना है। जलाना है। जब से मेंटेनेंस नहीं होगा। उन्होंने डिसाइड हुआ। पे ये हुआ है कि यहाँ से कम से कम अच्छे दो चार लोग जो है वहाँ पे डिप्यूट करेंगे, जो इश्यूज गवर्नमेंट मालूम है और बार बार इश्यूज को आगे टेकअप भी कर रहे हैं। खासकर जो डिप्टी डायरेक्टर की जो बात की, पिछले साल से हम लोग इसमें लगे हैं और इंशाल्लाह वो भी हमें यूटी एडमिनिस्ट्रेशन ने ये दिया है कि इसको भी क्रिएट करेंगे। बाकी वो आप सबको पता है, इश्यूज को भी हम टेकअप कर रहे हैं। साइड के लिए हम ला रहे हैं, इधर से जमस्यांग से ऊपर पानी का वो लिफ्ट करा के इस एरिया सबको यहाँ से पानी लाने का। और मुझे उम्मीद है पानी का मसला 1-2 साल में हल होना चाहिए। बाकी मैं आपसे शेयर भी करूँगा जो हमने होम मिनिस्ट्री के, जैसे आपने हमारे हाजी साहब ने कहा, मैंने भी उनसे कहा था कि हमारे क्या क्या इश्यूज हैं। अभी हेल्थ मिनिस्टर से भी मिल रहा हूँ मैं। སང་ཀུའི་གཞུང་ངི་མཐོ་རིམ་སློབ་གྲྭའི་གཙོ་གནས་སི་ནང་ང་པི་ཨེམ་ཨུ་ཤ་འཆར་གཞིའི་ནང་ལོགས་ཀ་ཨེ་པྲིལ་ལི་ཚེས་25ནེ་25ཚུགས་པ་བྲིཇ་ཀོར་སི་འགྲུལ་ཅེས་ཨིན་ཞུ་རུག། འི་སྦྱོང་བརྡར་བོ་ནིའུ་ཨེ་ཇུ་ཀེ་ཤན་པོ་ལི་སི་2020ནང་ལྟར་འཛིན་གྲྭ་12པ་ཐོན་ཏེ་སྟིང་ནེ་སློབ་སྦྱོང་སྣ་ཚོགས་སི་ནང་ང་ཧ་གོ་སྤེལ་ཅེས་དང་ལམ་སྟོན་མཛད་ཅེས་སི་ཕིའ་གྲ་སྒྲིག་མཛད་དེ་ནོག། ཞག་ལྔའི་སྦྱོང་བརྡར་རི་རིང་ལ་འི་ནང་ང་ཐུགས་ཁག་ལེན་མཁན་སློབ་ཕྲུག་གུན་ལ་སོཕྚ་སི་ཀིལ་སི། པོ་ཨེ་ཊྲི་རའི་ཊིང་། ཀ་རི་ཡར་པི་ལེ་ནིང་དང་གཞན་བརྗོད་གཞི་སྣ་ཚོགས་སི་སྐོར་ལ་སློབ་སྟོན་མཛད་ཅེས་ཨིན་ནོག། གླེ་ཨི་ཇི་ཨེམ་མཐོ་རིམ་སློབ་གྲྭ་ཁང་ངི་ནང་ང་ཨེ་པྲིལ་ལི་ཚེས་22སི་ཞག་ག་འི་མཐོ་སློབ་ཁང་ངི་དགའ་སྟོན་དང་མཉམ་པོ་ཨིན་རོལ་མེནྚ་ཌ་རའིབ་མཛད་ཅེས་ཨིན་ནོག། ཡང་23དང་24ཞག་གུན་ལ་བྲིཇ་ཀོར་སི་གྲ་སྒྲིག་མཛད་དེ་སློབ་སྦྱོང་སྣ་ཚོགས་མཛད་ཅེས་སི་ཐོག་ག་སློབ་ཕྲུག་གུན་ལ་སློབ་སྟོན་མཛད་ཅེས་ཨིན་ནོག། དེ་རིང་ས་བུ་སག་ཏི་དང་ནང་སྒམ་ཡུལ་ལི་ཞིང་བད་པ་གུན་ནི་ཕིའ་ཇེ་ནེ་རེ་ཤན་ཊུའི་ཨ་ལུའི་ས་བོན་རྒོས་ཏེ་སལ་ཅེས་སི་མཛད་སྒོའི་གྲ་སྒྲིག་གླེ་ནིའུ་ཊྲི་ཤན་པྲོ་ཇེཀྚ་ཏི་ཕྱོགས་ནེ་མཛད་དེ་ཨིན་ནོག། འི་སྐབས་ཨེལ་ཨེན་པི་ཕྱོགས་ནེ་ཨ་ལུའི་ས་བོན་ཊན་15རྒོས་ཏེ་སལ་ལ་མཛད་དེ་ནོག། འི་མཛད་སྒོའི་སྐབས་སག་ཏི་སྤྱི་འཐུས་རིག་འཛིན་ཚེ་རིང་། ཕྱང་ངི་སྤྱི་འཐུས་དོན་གྲུབ་ནོར་བུ། ཨེལ་ཨེན་པི་ག་ཝར་ནིང་བོ་ཌི་ཁྲི་པ་ཚེ་རིང་བསམ་འཕེལ་དང་གཞན་འཐུས་མི་གུན་བཞུགས་ཏེ་ཡོད་པིན། ང་རང་ཨེགས་པི་རི་ཡན་སི་པོ་དུ་དན་ཏིག་བབས་སེ་ང་ཧེ་བསམ་ཅེས་བྱུང་བས། ད་ཙམ་ཞིག་ང་ཡ་ཞིང་བད་པ་ཡོད་དོ་ལེ། ངས་ང་རང་ཀོན་སི་ཊི་ཅུ་ཨེན་སི་དེ་ནས་ཐོག་པོ་ནས་ལེ་དག་ས་ཅེམ་སག་ནས་ངས་ཙམ་ཞིག་ད་ང་ར་བོ་པ་དག་ས་མེམ་བར་ང་ཡ། ནས་ཡུལ་ཁ་ཅིག་ཡིན་ན་ཨ་ལུའི་ཀ་མ་ཤེད་དོ་དེ་ནོ། དེ་བོ་སྤུས་དག་པ་ཟིག་དེ་ནས་དར་རྒྱས་གོང་འཕེལ་ལི་ལམ་འདི་ཀ་བཏང་ཉན་ན། གཅིག་སྐའོ་ངེ་ན་ལེ་ཝ་རའི་ཊི་གཉིས་སྐའོ་ལ་ཨེལ་ཨར་ནང་ཁུ་པི་ཇོ་ཏི་ཀེ་ཨར་ཟེར་མཁན་བོ་གཉིས་ཀ་ཨི་སིཌ་མ་ལ་ཡུ་སི་པེ་ཤལ་སིཌ་ང་ཏང་ཅོས་སེ་ཉེ་ཞ་དག་ས་ཨི་ཀ་ཌིས་ཊི་བིའུཊ་ཅོ་ཅེས་ཨིན། ཨིན་ན་ཡུལ་ཁག་གསུམ་པོ་ལ་སོང་པ་ཨི་སིཌ་པོ་མ་ནེ་སྤེ་ཤལ་མ་ནེ་དམིགས་བསལ་ཀའོ་ང་ཏང་ཨི་ན་ཡུལ་ལྗོངས་ཀ་བའི་ནང་ང་ཏང་ཨ་ལུའི་ཐོན་སྐྱེད་རྒྱལ་ལ་ཆེད་དེ་ན་འོ་ན་ང་ཏང་ཨི་སྒྲིག་རིམ་པོ་འགོ་འཛུགས་ཅོ་ཅེས་ཨིན། དེ་སང་ང་ཨི་སྟོན་དུས་མང་པོ་ཅོ་དེ་ནི་ས་བོན་སོ་མ་ཁྱོང་ཅེས་སི་ཕའུན་ཌེ་ཤན་སིཌ་ཁྱོང་ཅེས་སི་སར་ཊི་ཕའིཌ་སིཌ་ཁྱོང་ཅེས་སི་ང་ཀོ་ཤིས་ཁྱེན་ཏེ་ཅོ་ལེ་ཀིན་ཨིན་ནའང་དེ་བོ་རྒྱ་གར་གང་པེ་ནང་སི་པི་ཨར་ཨའི་དང་ཁ་ལི་ཕའུན་ཌེ་ཤན་སིཌ་ཟེར་ཁན་ལེ་ཡང་ས་བོན་སོ་མ་ལོ། ས་བོན་སོ་མའི་དོན་དག་པོ་མ་ནེ་སྐྱར་ནེ་བི་རི་ཌར་ཡ་ཨེག་རི་ཀལ་ཅར་སའེན་ཊིསྚ་ངོ་ནེ་དེ་འདྲ་བ་ཁོང་ནེ་པོ་ལི་ནེ་ཤན་ཅོས་ཏེ་དེ་ནེ་ཝ་རའི་ཊི་སོ་མ་ཞང་ཕིང་ནོ་ཉམ་པོ་ཝ་རའི་ཊི་རྙིང་པ་ཨིན་ནའང་དེ་བེ་ནང་ཡང་འགྱུར་བ་ཁྱོང་ཁ་ལེ། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ནང་ང་2025-26གི་ལོའི་ཕིའ་ Full Time Part Time PhD Program འི་ཕིའ་སྙན་ཞུས་གུན་ལེན་ཨིན་ཞིག་བཏང་ཡོད་དེ་ནོག། ཐུགས་འདོད་ཡོད་མཁན་རེ་ལྟོས་པ་གུན་ནིས་རང་རང་ངི་སྙན་ཞུས་གུན་ CIBS Examination Department ལ་ཞག་21གི་ནང་ལོགས་ཀ་སླེབས་བཅུག་དགོས་ཏེ་ནོག་ཞུ་རུག། རེ་ལྟོས་པ་གུན་ནིས་ Bodh Darshan, Sanskrit Bodh Darshan, Bodhi Literature, Sanskrit Literature, Comparative Philosophy དང་ Bodh Puranic History སྡེ་ཚན་གུན་ནི་ནང་ང་ PhD Program གུན་ནི་ཕིའ་སྙན་ཞུས་གུན་ཕུལ་ཉན་ཅེས་ཨིན་ནོག། དེ་རིང་རྒྱལ་ཡོངས་གསོ་རིག་ལྟེ་གནས་ཁང་གླེ་ཀ་ Fire and Emergency Services ལས་ཁུངས་སི་ཕྱོགས་ནེ་མེའི་རྐྱེན་ངན་དང་སྐྱོབ་ཅེས་སི་ཐོག་ག་ཧ་གོ་སྤེལ་ཅེས་སི་འགྲེམས་སྟོན་རིག་གི་གྲ་སྒྲིག་ཅོ་མཛད་དེ་ནོག། འི་སྒྲིག་རིམ་མི་ནང་ང་གསོ་བ་རིག་པ་ཨིན་སི་ཊི་ཊིའུཊ་ལས་མི་དང་ སློབ་ཕྲུག་གུན་ནིས་ཁག་ལེན་ན་མཛད་དེ་ནོག། Assistant Professor Doctor Rigzin Smanley Fire and Emergency Services སི་སྡེ་ཨི་ཙོགས་སི་སྒྲིག་རིམ་གྲ་སྒྲིག་མཛད་ཅེས་པ་བསྟོད་ད་མཛད་དེ་ནོག། དེ་རིང་གླེ་ནང་ང་ Child Welfare Committee ཚོགས་པ་ཞིག་ཚོགས་ཏེ་ཕྲུ་གུ་གུན་ལས་ངན་པ་ནེ་སྐྱོབ་ཅེས་དང་ལོ་ཆུང་ངུན་ལ་བག་སྟོན་ཅོ་ཅེས་སི་ཀ་དགག་བྱ་བཏང་ཅེས་གུན་དང་འབྲེལ་ཏེ་གཞན་དོན་ཚན་སྣ་ཚོགས་སི་ཀ་གྲོས་བསྡུར་སྐྱོད་དེ་ནོག། འི་ཚོགས་པའི་ནང་ང་ཆོས་ཚོགས་སོ་སོའི་འཐུས་མི་གུན། Child Welfare Committee འཐུས་མི་གུན། Child Welfare Police Officers, Anganwadi Workers དང་བུ་མོའི་འཐུས་མི་གུན་ནིས་ཁག་ལེན་ན་མཛད་དེ་ནོག། ད་ས་ན་ཁྱིམ་ཞིག་ཁྱིམ་ཞིག་འདུག་པ་ཧ་ལེ། ད་ང་མི་ཚེ་བུ་ཚ་ནི་མི་ཅིག་ང་ཏང་ན་ནི་ཅི་ཞིག་ཁྱོད་ནང་མགོ་མེད་ང་ཏང་ན་ལ་ལྕེབ་སང་། དེ་ནས་བར་ཡ་ཡུ་ར་ནང་ཕར་ང་ཆ་ཤུ་ཡང་ན་བུ་དེ་མི་ཡང་ན་གེ་འདུག་སང་ཕར། དེ་ངས་ཐེའུ་ཨོབ་ཛར་ཝེ་ཤན་པོ་ཐེའུ་ཡིན་པ་གི་ང་ཏང་ཡུ་ཕི་ལོག་ག་ང་ཏང་པེ་རེན་ཊི་ཤོག་དེ་ཕོ་ཟེར་ཡོང་ཕ་ལ་ར་ཇི་སི་ཐན་ཐེའུ་ན་ཁོང་སིས་ཊམ་ཞིག་འདུག་འདུག་ཨ་ནི་ཆ་ལེ་ནང་ཤོག་ལེ་ཀིན་ལེ་ཨ་ཐེའུ་མེད་ཀྱག་ཡ་ལེ་ངས་སང་། དེ་ཚོ་ལ་ཉེ་ཞ་མ་ཐུགས་རྗེ་ཆེ་ཟེར་ཆེ་ཟེར་ན། ཙམ་ཞིག་ང་ཏང་ཅའིལ་ཌི་སྐྱོབ་ཅེས་སི་དེ་རིང་མ་ལས་འགུལ་ཟུམ་ཉེ་ཞའི་འགོ་འཛུགས་མཛད་དེ་ར་བདེན་པ་མ། པྲོ་ཇེཀ་ང་ཡོང་མ་ནི་ཡ་ཡོང་ནི་སོང་པ་ཨ་བོ་སི་ལྗོངས་སུ་ཙོགས་སུ་ནི་ནང་ང་ཨི་ཙོགས་པྲོ་གྲམ་མ་ཡོང་འདུག་དེ་ནི་ན་ལ་དེ་ནི་ང་ཞ་གུ་ནི་ཁོང་གུན་ན་ཀ་ཅི་ང་ཞའི་ཨན་ཌར་ལ་བཏང་སོང་ཟེར་ན། ང་སྤོན་སར་ཤིབ་ནས་ཁ་སོ་ཡ་ལེ་ཁོང་ཕྲུ་གུ་སྤོན་སར་ཨི་ཝན་ཨིཕ་ང་ཨ་མ་ལེ་ཨ་བ་ལེ་གུན་པ་རེ་ང་ཏང་ཕྲུ་གུ་བོ་ར་རེ་ཌི་མ་བོ་པ་ལ་ལེ་དེ་འོ་ན་ང་ཞེ་དེ་ནས་ཨེ་ཌོབ་ཤན་ནས་ས་ལེ་ན་ཟེར་ཏེ་མོ་ཞུ་ནོ་ཧ་ལ་ལེ་ང་ཞེ་ངེ་ཞེ་བེ་ལེན་སི་དེ་སང་ཡ་ལ་ཚུ་ཅོན་ལེ་བོ་ཟེར་ཏེ་དེ་ནས་ང་ཞེ་སྤོན་སར་ཤིབ་མ་ནས་ཁོང་ཨན་ཊུ་18 ཡར་ཚག་པ་སྤོན་སར་ཤིབ་བོ་བཏང་སོ་དེ་ནས་18སྟིང་ན་དེ་ནས་ང་ཞེ་ཁོ་ཡང་ཨི་ཀོ་ནོ་མི་ཀ་ལི་ཅི་སོང་སྟོག་ཙ་ཞིག་བེག་གྲའུན་ཌི་ཡང་ང་ཞེ་ཅེག་ཅོག་སོང་ཧ་ལ་ལེ། སྤྱི་ཚོགས་སི་ཁག་ཁུར་ཚང་མ་ཀྱང་ང་རྣམ་པ་ད་རིང་འདུག་དེ་ན་བ། ཐ་སྒམ་མི་ PM ཤྲི་གཞུང་ངི་འཛིན་གྲྭ་10པའི་སློབ་གྲྭ་ཁང་ངི་ནང་ང་དགེ་ཆེ་ཧ་ཇི་ཨག་བར་ཨ་ལི་དབུ་བཞུགས་སི་ནང་ང་དགེ་རྒན་ཕ་མ་དང་ཡུལ་མི་གུན་ནི་ཚོགས་པ་ཞིག་ཚོགས་ཏེ་འི་སློབ་གྲྭའི་ནང་ང་ཡོན་ཏན་ནི་ཚད་སྤར་ཅེས་དང་འབྲེལ་ཏེ་གྲོས་བསྡུར་མཛད་དེ་ནོག། ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་བུ་མོའི་ཡན་ལག་གི་ཁྲི་པ་ཨ་ཤ་མ་ལོའི་དབུ་བཞུགས་སི་ནང་ང་ཧ་ཇི་གནས་མཇལ་པ་གུན་ནི་ཕིའ་གདན་སྐྱ་ལེ་སྐུ་མགྲོན་རིགས་ཀྱི་ཕུལ་ལ་མཛད་དེ་ནོག། ہم مدینے سے تنہا نکل جائیں گے اور گلیوں میں قصداً بھٹک جائیں گے۔ ཧ་ཇི་སྐོར་ལ་ཞུ་ན་ཧ་ཇི་པོ་ཨི་ཟུག་ཕ་རི་ཟ་ཡིན་ནོག། ཀ་བོ་ང་ཏང་ཇིས་མ་ནི་ཨི་བཱ་དད་ནང་མཉམ་པོ་མཉམ་པོ་རུ་ཧ་ནི་ཀལབ་ང་ཏང་ཨ་ལཱ་ཏཱ་ལཱ་ནང་མཉམ་པོ་ཟུག་ཀུརབ་ཧ་སིལ་ཅོ་ཅེས་སི་ང་ཏང་ཨ་ཧམ་ཟ་རི་ཡ་ཡིན་ནོག་ཧ་ལ་ལེ། ཀ་ཟུག་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་བུ་མོའི་ཡན་ལག་གི་ཕྱོགས་ནས་ལོ་གཞུང་དེ་ནས་ཧ་ཇ་ལ་གནས་མཇལ་ལ་སྐྱོད་ད་མཛད་མཁན་གུན་ནི་ཕི་ཡ་དེ་ནས་ཨི་ཀ་མ་ང་ཏང་ཡ་མགུལ་དར་ཕུལ་ཅེས་སི་གྲ་སྒྲིག་རྒྱས་པ་ཞིག་མཛད་དེ་ནོག། དེ་ནས་ཀ་ཟུག་ང་ཏང་ཨི་སང་སྔན་ལ་མ་ནས་སྲོལ་ངན་པ་ཞིག་ཡོད་དེ་མི་མང་ཚང་མ་དེ་ནས་ཁོང་ནས་ཁང་པ་ཁང་པ་སྐྱོད་ཅེས་སི་མ་སྲོལ་ཞིག་འདུག་པིན། དེ་ནས་དེ་སྲོལ་བོ་ཕངས་ཏེ་དེ་ནས་ང་ཏང་ཨི་དག་ས་ཧ་ཇ་ལ་གནས་མཇལ་ལ། ICAR Kajri Research Station གླེ་ཕྱོགས་ནས་ནུབ་རི་སྒམ་ཡུལ་བྲག་དམར་ཕར་ཀ་ལྕང་ལུང་ཧི་ན་ཅེ་དང་གྲོང་སྡེ་གུན་ནི་ནང་ང་ཚོད་མ་ཐོན་སྐྱེད་ཅོ་ཅེས་སི་སྦྱོང་བརྡར་སལ་ལ་མཛད་དེ་ནོག། Pradhan Mantri Krishi Sinchai Yojana 2.0 ནང་ལོགས་ཀ་ Watershed Yatra 2020འི་ལས་འགུལ་ཡུལ་ལི་ནང་ང་འགྲུལ་ལིན་ཡོད་དེ་ནོག། ཡང་དེ་རིང་འི་ལས་འགུལ་ལི་འགོ་འཛུགས་རྟེན་འབྲེལ་མུལ་བི་གི་པན་ཅ་ཡད་གྷར་རི་ནང་ང་ Project Manager Doctor Mehdi Khan ཀ་ཅོ་ཀ་ཅོའི་དབུ་བཞུགས་སི་ནང་ང་འགོ་འཛུགས་སོང་སྟེ་ནོག། འི་དུས་ཤར་སྒོ་ལི་ཡུལ་མི་དང་མི་མང་སི་འཐུས་མི་གུན་ནིས་ཁག་ཐུགས་ས་མཛད་དེ་ནོག། ལྷན་རྒྱས་ཨིན་ན་དང་མཉམ་པོ་དེ་རིང་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།